ཇུ་ལེ། ཚང་མ་ཇུ་ལེ་ཇུ་ལེ་ཇུ་ལེ། ཇུ་ལེ། ངའི་མིང་ཀུན་མཛེས་སྒྲོལ་མ། ང་སྟོག་སེན་ཊར་ནེ་ཨིན་ཡ་ལེ། ང་འི་ལུམས་སོབ་ལ་དྭགས་ན་ཀེ་ཤ་རི་ཚུལ་ལ་ལས་ཅོ་ཡོད་ཡ་ལེ། ཏེ་ནེ་ང་ཏང་ཚང་མའི་སང་སྔུན་ལ་དེ་རིང་ཚོགས་པའི་དབུ་སྐྱོང་ CEO མེ་ཌམ་ཨིན་ནོག་ཡ་ལེ། ཏེ་ནེ་ང་ཏང་གུ་རུབ་ལི་ཌར་གུན་ཨོ་ཕིས་བེ་རར་ལྷན་རྒྱས། ཏེ་ནེ་ང་ཏང་ཚང་མའི་སང་སྔུན་ལ་ཚང་མ་ལ་ཁོང་ལ་ཞལ་དར་ཞིག་ནང་ཉམ་པོ་ཧ་ཟུག་གུ་ཟུག་ཅོ་ཨིན་ཡ་ལེ། ཨ་མ་ལེས་ཀྱི་ཞལ་དར་བོ་ཚང་མའི་སང་སྔུན་ལ་ CEO མེ་ཌམ་སལ། ཡ་མེ་ཌམ། ཡ་ཇུ། ཏེ་ནེ་ཁོང་ཚང་མ་སལ་ཏོང་ཡ་ནི་ཚེ། ལ་སེ་བེ་ན་མ་ལས་རྒྱལ་ལ་ཀྱག་ཡ་ལེ། ཤོ་ལེ་ན་མ་ཨེགས་པར་ཊ་ཀྱག་ཅི་ལེ་ཡ་ལེ། ཨ་ནི་ཆུ་ཤུ་ལེ་གུ་རུབ་ལི་ཌར་ཨིན་ནོག་ཡ་ལེ། ཏེ་ནེ་ཁོང་ཨ་ཅེ་པར་ཀིད་མཁར་ནག་གླིང་ནེ་ནོག་ཡ་ལེ། ཡ་ཏེ་ནེ་ཡང་མཁར་ནག་གླིང་ཊིམ་ལི་ཌར་ཅིག་བསོད་ནམས་ཆོས་སྒྲོན་ཁོང་ཡ་ལེ། ཊིམ་ལི་ཌར། ཡ་ཏེ་ནེ་ཁོང་ཨོ་ཕིས་བེ་ར་ཤ་ཀི་ལ་བཞུགས་སེ་ནོག་ཡ་ལེ། ཁོང་ཡང་ཨི་ཝེན་མེ་ན་ལ་ཤོ་ནོག། ཨི་ཝེན་མ་ནེ་ང་ཏང་ཨི་ཝེན་མ་ནེ་དར་དོ་ཁྱེར་ཤེས་ས་ལ་ལེ། ཚོང་དཱས་ཏ་ཀར་ལྡི་ལི་བེ་ལི་ཀ་ནེ་སྐོར་བོམ་བེ་ཁྱེར་གོས་སོ་ནོག། ང་ཏང་དོས་མོ་ཅེ་ཅོ་ནོག། ཏེ་ཚང་མ་ཁོས་གྲ་སྒྲིག་ཅོ་ནོག་ཡ་ལེ། ཏེ་ནེ་ཁོང་ཀུན་བཟང་ཨིན་ནོག་ཡ་ལེ། ཀུན་བཟང་པོ་ཌག་ཨེ་ཟུག་ནོག། ཨོ་ཕི་སར་ཨིན་ནོག། ད་གོས་ལག་གུན་ནི་ཕི་ཡ་ཀ་ཟུག་ཁྲིག་དུག་ག་མི་རུག་པེ་སག་ས་ཀ་ནེ་ཡ་ལེ། ཏེ་ནེ་ལ་མོ་ནོག་ཡ་ལེ། ལ་ཧོ་ཁོ་ས་ཏོ་ས་ལེ་ས་ཏོ་ཊིམ་ལི་ཌར། ཧོ་ཏེ་ནེ་ལ་མོ་ལེ། ལ་མོ་པོ་ཌག་ཨོ་ཕི་སར་ཨིན་ནོག་ཡ་ལེ། ཁོའི་ལེས་ཀ་ལ་སྟ་ཅེས་ཨིན་ནོག་པོ་ཌག། ཁོའི་ང་ཏང་ཅང་ཏང་ཨིན་ནོག་ཀུན་བཟང་། ཏང་ཟེར། ཏེ་ནེ་ཁོང་ཨ་མིན་ཨིན་ནོག་ལེ། ཨ་མིན་ནེ་མ་ནེ་ཁོའི་ཀམ་པིའུ་ཊར་ལས་པོ་ཚང་མ་ཁོའི་ཅོ་ནོག་ཡ་ལེ། བར་ཀོ་ཌིང་ཏང་ཅེས་ད་ཁོའི་ཅི་ཚང་མ་རིན་རྒྱག་ཁན་ཏེ་ཚང་མ་ཁོ་ཨ་མིན་ནེ་ཅོ་ནོག་ཡ་ལེ། ཡ་ཏེ་ནེ་ང་ཀེ་ཤར་ཨིན་ནོག་ཡ་ལེ། ཡ་ཇུ་ལེ། ཅི་ཨ་མ་ནེ་ཁོ་ནེ་གྲ་སྒྲིག་རྒྱས་པ་ཅོ་ཙོགས་ཚན་ཚེ་རེ་ཞུས་སྔ་མོ་ནེ་སྐྱོད། ཁོ་ལ་མ་ནེ་ཐུགས་རྗེ་ཆེ་ང་ཡ་ཚང་མའི་ཕྱོགས་ནེ། ཡ་ལེ་ཏེ་ནེ་ཚང་མའི་སང་སྔུན་ལ་ངའི་ཝེལ་ཀམ་སི་པིཆ་པོ་ང་ཏང་མེ་ཌམ་སི་ཝ་ཞུ་བ་ཕུལ་ལེན་ཁོང་ཞབས་ཏ་ཚིག་གསུམ་མོལ་ལ་མཛད་ལེ། ཉེ་ཞ་ཚང་མ་མ་ནེ་ཨི་ཙམ་ཅོ་ཅེས་ཅིག་